ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଏତ୍କି ସମିଆ ହେଇଗଲାନ, ମୋର୍ ମନଟା କେନ୍ତା ଲାଗିଯାଉଛେ। କେତେବେଲେ ଦୁତି ଘରେ ସେ ମୋର୍ ରାଧା ମାଇକେ ଧରିକିରି ଆସବେ, କେତେବେଲେ ଆମେ ରାସକେଲି କରମୁ, ମତେ ତ ପୁରା ବାଇବିଛ ଲାଗିଯାଉଛେ। ଯାଏସି ତ ଅଧା ଦୂର ମୁଇଁ ଯାଏସି, କେତେ ଦୂର ଆଇଲେ ନ ଯେ। ଦୁତି ଗୋ! ଆଗୋ ଦୁତି! ଆଉଛ କାଁ? ସଖା! ଆହୋ ସଖା! କିଏ ଗୋଟେ ଗାଇଟା? ବାବୁ? ଓ ସଖା। ଓ! କାଁ କରୁଛ ଏଠାନେ? ହଁ। ଏଛେନ୍ ତ ମୁଇଁ କାଇଁ ଯାଇଥିଲି, ଗାଏ ଚରଉଥିଲି ହେ ବୃନ୍ଦାବନ ତ। ଯେ ମୋର୍ ମାଇ ଘରକେ ଯାଇଥିଲ? ଆଁ? କେନ୍ତା କେନ୍ତା ସେ ହାଲଚାଲ? କେନ୍ତା କେନ୍ତା ହାଲଚାଲ? ସବୁ ବନେ ବନେ ଗା ବୁଆ। ପେଟେ ଖାଇଛ ଭଳିଆ ଲାଗୁଛେ। ଶୁଣିଲେ କେନ୍ତା କହୁଛି ଯେ? ବଏଲର ଶିକାର, ବଏଲର ଶିକାର କହୁଛେ। ରାଧା କୃଷ୍ଣ ବଏଲର ଶିକାର କରବେ? ନି ଖାଇବାଟା। ହେ ଦିନ ବେଲା ସେନ ଖାଇଥିଲୁ। ହେନ୍ତା। ଯେ କେନ୍ତା କେନ୍ତା ହାଲଚାଲ? ସବୁ ଭଲ୍ ଭଲ୍। ଭଲ୍ ଭଲ୍। ହଁ। କେନ୍ତା ମାନ୍ୟ ଦେଲେ ମୋର୍ ମାଇ ଘରେ? ଏକ ନମ୍ବର, ଆହାକି ମୟ ଭାବେ କେହିଥିଲେ ସୁନ୍ଦର ଆଣିଦେବ। ହେଲା। ଦୁତିକେ ପହଁରେ ଦେଲେ, ପହଁରେ ଆନଲେ, ପହଁରେ ଦେଲେ, ପହଁରେ ଦେଲେ, ଖାଲି ମିଠା ରସଗୁଲ୍ଲା। ହଁ। ଖାଇଛନ୍ ଯେ, ଖାଇଛନ୍ ଯେ, ଖାଇଛନ୍। ହଁ। କହୁଛନ୍ ଲେକିନ୍ ଗୁଟେ କଥା। ଓ। ଆଁ? ଦୁତି। ଇବା କାଁ ହେଲା? କାଁ, ଦୁତି କାଣା? ଇବା? ଇବା କାଁ ହେଲେ? ଇବା? କହ, ଭଲସେ କହ। ଓ। କାଣା ନାଇଁ? ଓ। କାଁ ହେଲା? ଆରେ ଭୋକା କହ, ମୁଇଁ ଅଛେଁ, ଚିନ୍ତା ନାଇଁ କର, ଡର ନାଇଁ। ଓ। ବାଟେ ଦୁତି ଡିସପ୍ଲେ ପଲେଇ ଗଲା। କାଁ ବଏଲୁ? ବାଟେ ବାଟେ ଦୁତି ଡିସପ୍ଲେ ପଲେଇ ଗଲା। କେନ୍ତା କରି? କମ୍ବୋ ବି ପଲେଇ ଯାଇଛେ। କମ୍ବୋ ବି ପଲେଇ ଯାଇଛେ। ଯେ କେନ୍ତା କରି ସେଟା? ଓତୁନ ଓତୁନ ବାଟେ ଧେସି ହେଲେ। ହଁ। ଡିସପ୍ଲେ ପଲେଇ ଗଲା, ଅଚଲ ହେଇଯାଇଛ। ବେଲେ ତୁଇ ଛାଡ଼ି କରି ପଲେଇ ଆସଲୁ। ଚାଲ୍, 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 ନୁରି ଯିମା, ଚାଲ୍। ଚାଲ୍। ଏ ପିଲା। ଓ। ଯଦି ନନ୍ ନଲିଆ ଦେଖଲେ କେନ୍ତା କର୍ମା? ନନ୍ ନଲିଆ ଦେଖଲେ? ହଁ। ତତେ ପକେଇଦେମି ଆରୁ ଚାଲି ଯିମି। ମୁଇଁ ନି ଯାସି। ହାତରେ ହଏ ବସନ୍ତ, ଯଦି ନଲିଆଟେ ପଡ଼ବା, ଆଁ? ଡେଗି ତ ନି ପାରୁ ବଡ଼ ନଲିଆ। ତତେ ଲାଙ୍ଗଛାଟ କରି ପକେଇଦେମି, ଆର୍ ତାର ଉପରେ ଦମ୍ ଦମ୍ ଚାଲି ଯିମି। ଆ, ମାୟା କରମି, ଆ, ମାୟା କର, ସବୁ ପାନ୍ ଶୁଖି ଯିବା, ହେଲା। ହଁ, ନୁର୍ମା ଚା। ତମେ କହ। ଓ। ଇଟା? ହେନ୍ତା କାଁ? ହେଁ? ହେନ୍ତା କାଁ? ହଁ। ଦେଶୀ ଗଞ୍ଜା ଇଟା। ଏ ବା ଚୁଲ୍ ବି ଟେକୁଛନ୍ ଯେ ମୁଡ଼୍ ମାନେ। ହଁ। ସତେ। ମୋର୍ ମାଇ ଘରଟା। ଆରୁ ଇଟା କାଣା ବୋ? ଲିଅରେ। ଓହୋ। ଆରୁ ଇ ବେର୍ ଯେ ଇଟା କାଁ ବେର୍? ହେନ୍ତା କାଁ? ଓହୋ। ଏ, କେନ୍ଟା ନଙ୍ଗଲା? ଇବା। ଯେ ଶୁନ୍ ତ। କେନ୍ ଡେଲିଭରି ମାଝିକେ ଗଡ଼ଗଡ଼େ ଗୁଡ଼ଗୁଡ଼ା ନି ଦେବାର ତ ରେ? ଠିକ୍ କହିଲୁ ପିଲା। ଆଁ? ଇବା। ପେତେନ ପୁତନା ନି ସେ ଧରେ। ହଇ। ହେନ୍ତା ତ ନି ଲାଗବାର୍ ଯେ। କାଣା ଦେଖିକି ଚିହ୍ନୁଛୁ କି? ଇଏ। ଛୁଆଲି ପେତେନ ଆଗରେ। କିଏ ଜାନେ? ଏ ପିଲା। ଓ, ଯେ ଶୁନ୍ ତ, ଇ ଶାଢ଼ୀ ତ ଚିହ୍ନଲା ବାକିର୍ ମତେ ଲାଗୁଛେ। ଗଲା ବେଲେ କଲା ଶାଢ଼ୀ ଏକା ପିନ୍ଧିଥିଲେ ଦୁତି ଘରେ। ଚେକ୍ କରମେ କେଁ? କର ତ କର। କଲା ଶାଢ଼ୀ ପିନ୍ଧିଥିଲେ। କଲା ଶାଢ଼ୀ ପିନ୍ଧିଥିଲେ। ଲାଲଟା ପିନ୍ଧିଥିଲେ କାଇଁ? ନାଇଁ, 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 କଲାଟା। ଚେକ୍ କରି ଶାଢ଼ୀ। ଚେକ୍ କର, ଚେକ୍ କର, ଚେକ୍ କର। ଏ ପିଲା। ଓହୋ। ଗଲା ବେଲେ କଲା ଶାଢ଼ୀ ପିନ୍ଧିଲେ କା? ହଁ। ଲେକିନ୍ ଶାଗୁଆ ସାଜା ପିନ୍ଧିଲେ କଲିଆ ସାଜା ହେଇଯାଇଛି ରେ। କଲିଆ। ଭକୁଆ। ହେଟା ବର୍ଷା ଦିନ କିନି ଭିଜି ଭୁଜା ଯାଇଥିବା ହେନ୍ତା ଦୁଶୁଥିବା। ଯେ ଶୁନ୍ ତ। ହଁ। ଦୂତୀ ଘରକେ ତୁଇ କହିଦେ। କାଁ ବୋଲବେ? ଯେ ହଇ କି ଦୂତୀ ସଏନୀ, ବାବୁ ଘରେ ଆଇଲେ ନ ଆରୁ ଉଠ ପରେ ବଲ। ମୁଇଁ ଯେନ୍ତା କହୁଛେଁ ହେନ୍ତା କହ। କାଁ ବୋଲବେ? ହଇ କି ଦୂତୀ ସଜନୀ, କହ ତ। ହଇ କି ଦୂତୀ ସଜନୀ। ବାବୁ ଘରେ ଆସଲେ ନ, ଉଠ ପରେ। ଉଠ ପରେ ବୋଲମି। ହଇ କି ଦୂତୀ ସଜନୀ, ବାବୁ ଘରେ ଆସଲେ ନ ଉଠ ପରେ। ତତେ କେତେ ଶିଖାଲେ ଆର୍ ଜାନବୁ ରେ ବୁଆ? ହଏ ରେ ଭକ୍କା, ମୋର ଭଲିଆ କହ। ହଇ କି ଦୂତୀ ସଜନୀ, ବାବୁ ଘରେ ଆସଲେ ନ ଉଠ ବଲବୁ ଯା। ହଏ। ହଇ, ହଇ ରେ ଭକ୍କା, ମୋର ଭାଇ କହେବୁ। ହଇ କି ଦୂତୀ ସଜନୀ, ବାବୁ ଘରେ ଆସଲେ ନ ଉଠ ପରେ କହେବୁ ଯା। ହେଥିଲାଗି କଥାରେ ଅଛେ, ବୁଢ଼ା ମିଟୁକେ ଯେତେ ପାଠ ପଢ଼ାଲେ ବି କିଛି ନି ଜାନେ ଗୁଣ ନ ହର। ତମେ କାଁ ବୋଲେ, ମୁଇଁ ଯେନ୍ତା କହେମି ହେନ୍ତା କହ ବୋଲଛ ନା। ହଏ ରେ ଭୋକା, ଉଠା ବୁଝା। ହଇ କି ସଜନୀ, ବାବୁ ଘରେ ଆଇଲେ ନ ଉଠ ବଲ। ଉଠ ବଲ। ହଇ କି ଦୂତୀ ସଜନୀ, ବାବୁ ଘରେ ଆସଲେ ନ ଉଠ ବଲ। ତୋର ଦ୍ୱାରା ନାଇଁ ହୁଏ, ଉଠାମା ଚାଲ, ଡେନା ଧର। ଡେନା ଧର। ଡେନା ଧର। ଧର। ଇ ବାବା, କାଁ କରୁଛୁ? ମାରବୁ କାଁ? କାଁ କରବୁ ଯେ? ଖାଇଦେବୁ ରେ ଅଣଗଥ ତ। କାଁ ବେ? ହେନ୍ତା କାଁ? ଧର, ଧର, ଉଠାମା ଧର। ଏ ବାବା। ମତେ ମାର ବୋଲି ମାର ଦେଲେ କାଁ? ମତେ ମାର ବୋଲି ମାର ଦେଲେ କାଁ ବୋଲୁଛେଁ ପୁତାମାନେ। ମୁଇଁ ଆଉ ନାଇଁ ହୁଏନ। ଏ ପିଲା, ତୋର କଥା ଯେନ୍ତା ମୁଇଁ ମାନୁଥିଲି, ମୋର କଥା ତତେ ମାନ। କାଣା ସେଟା? ସଜନୀ ପୁରା ନି ହନ, ଗୁଟେ କଥା କହ। ହଁ। ଆଗ ସଜନୀ କାଁ ହେଲା ନି ହେବ, ମାସକ ଥରେ ଥରେ ହେବ ବଲ ବୁଝା। ଆଗ ସଜନୀ କାଁ ହେଲା ଯେ ନାଇଁ ହୁଅ ଗୋ, ମାସକ ଥରେ ଲେଖାନ୍ ହୁଅ। ଆଗୋ ବାବୁ, ତୁମର କଥା ମୁଇଁ ଶୁନି ନାଇଁ ପାରବାର ଗୋ। ଇନକି ଆସିକରି କହେତ ବେଲେ ଶୁନତି। ମାସକ ଥରେ ଲେଖାନ୍ ହୁଅ। ଆସ, ଆସ, ମୋର୍ କାନିକେ ତୁମେ ମଜାକ୍ ଉଡ଼ାଲ, ମୁଇଁ ତୁମର୍ ସାଙ୍ଗେ ବହୁତ ମାରପିଟ୍ ହେମି। ୱାଗୋ, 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 ଇନା, ଇନା ପିଟି ଦେଲା ରେ। ତୁମର୍ ମାଇ, କାଣା କହେମି ଗୋ ବାବୁ, ତୁମର୍ ମାଇ ନାଇଁ ବୋଇଲେ। ମୋର୍ ନାଁ ଧରଲ କି ନି? ଓ, ସେ ଗାଛର କହିଛେ ବୋଇଲୁ। ହେନ୍ତା ବୋଇଲେ ଆଇବେ। କାଣା ସେ ବୋଲବୁ? ସେ କାଲିଆ ସୁନା ତମର। ଏ ବା କାଲିଆ ସୁନା, ବେନୁ ପାଣି ମୁଲରି ଧରି, ସବୁ କହେନୁ। ସେ ଦହି ଚୋର ବି ବୋଇଲୁ। ସେ କପଡ଼ା ଚୋର ବି କହେନୁ, ମଟିଆ ଫଟୋ ବି କହେନୁ। ସେ ଗୁଲେଟ ଟିପୁ ବି ବୋଇଲୁ। ତତେ କେତେ ଆଶା କରି, ତତେ କେତେ ଆଶା କରିଥିନି ରେ। ଏନୁ ଲମ୍ପଟିରେ ତୁଇ, ଏନୁ ଅସତୀ। ତୁଇ ଯେ ମୋର୍ ମାଇକେ ଆନୁଥିଲେ ନା। ମତେ ଏକଲା ପିଟ, ମୁଇଁ ଏକଲା ଯାଇଥିନି, ମତେ ଏକଲା ପିଟ। ମତେ ଏକଲା ପିଟ ବାବା। ଆଗ ଆନମି ବୋଲି କହିଥିଲ। ଅଧା ବାଟରୁ ଫିରିଲ। ମୋର୍ ତ ନୟନ ଝୁରୁଛେ ରାଇ। ଏ ତତେ ତାର୍ ସାଙ୍ଗେ ପଠେଇଥିନି, ତତେ ତାର୍ ସାଙ୍ଗେ ପଠେଇଥିନି ରେ ସଖା। ଦେଲ ତ ଧୋକା। ମତେ। ବେଟାକୁ ମାରିଦେମି ଆଜି, ଯାହାକେ ଭେଟଲେ ମାରିଦେମି। ଆଗୋ ଆନମି ବୋଲି କହିଥିଲ, ଅଧା ବାଟରୁ ଫିରିଲ ଗୋ, ଅଧା ବାଟରୁ ଫିରିଲ। ତତେ ଦୁତିର ସାଙ୍ଗେ ପଠେଇଥିଲି, ତତେ ଦୁତିର ସାଙ୍ଗେ ପଠେଇଥିଲି ରେ ସଖା। ଦେଲ ତ ଧୋକା ରେ ଦୁହେ, ଦେଲ ତ ଧୋକା। ମୋର୍ ତ ନୟନେ ଝୁରୁଛେ ରାଇ, ମୋର୍ ତ ନୟନେ ଝୁରୁଛେ ରାଇ ରେ। ବେଟେ ବାଞ୍ଚୁତ ନିଜେ ନେ ନୁକଲେ ଭି। ମୋର୍ ତ ନୟନେ ଝୁରୁଛେ ରାଇ ଗୋ ଦୁତି। ହେଲୁ ଅସତୀ ରେ। ଦୁତି କାହିଁ ଗଲେ ଗା? କେନ୍ ଆଡ଼େ ପଳେଇଗଲେ? ହେଲ ସତୀ ରେ ଦୁହେ, ହେଲ ବିଟପି। ଆଗୋ ଆନମି ବୋଲି, ଆଗୋ ଆନମି ବୋଲି କହିଥିଲ, ଅଧା ବାଟରୁ ଫିରିଲ ଗୋ, ଅଧା ବାଟରୁ ଫିରିଲ। ଅଧା ବାଟରୁ ଫିରିଲ ଗୋ, ଅଧା ବାଟରୁ ଫିରିଲ। ମୋର୍ ତ ନୟନ ଝୁରୁଛେ ରାଇ। ସବୁଆଡ଼େ ମାର୍ ଖାଇଲି ରେ। ସେମାନେ ବି ଫିରଲେ, ଏମାନେ ବି ଫିରଲେ, ମୁଇଁ ନାଇଁ ବାଞ୍ଚେ ନା ବୁଆ। ସତ୍ କଥା କହିଦେଲେ। ତତେ ତାର୍ ସାଙ୍ଗେ ପଠେଇଥିଲି, ତତେ ତାର୍ ସାଙ୍ଗେ ପଠେଇଥିଲି ରେ ସଖା। ଦେଲ ତ ଧୋକା ରେ ଦୁହେ, ଦେଲ ତ ଧୋକା। ଆଗୋ, ସତ୍ କଥା କହିଦେ। ଆଗୋ ଆନମି ବୋଲି କହିଥିଲ। ଅଧା ବାଟୁ ଫିରିଛ କିନି କହ। ଯାଇଥିଲ। ଅଧା ବାଟୁ ଫିରିଛ କିନି? କହିଦେ। ଅଧା ବାଟୁ ଫିରିଛ କିନି? ଏ ବାମୁନି ସେ ହେ। ଓ ବାବୁ। ହଁ, ହଁ। ଏତ୍କି ପିଟି ତ ଭଲ୍ ଲାଗୁଛେ। ପୁରା କଥା ତ ଶୁନ ଗୋ। କାଁ ହେଲା? ନାଇଁ ପଇଲେ ବଇନି ଯେ କାଣା ବୁଝଲ? ହଁ। କାଣା ବୁଝଲ? କାଣା ବୁଝଲ? ତମେ ପରେ ଯିବ, ତମେ ଯିବ। ମୁଇଁ ଜାନୁଥିଲି ମୋର୍ ମାଇ କେନ୍ତା ମତେ ନି ଚିହ୍ନବା ବୋଲିକିରି, ଚିହ୍ନିଛ? ଆମକୁ ଦୁହି ପରେ କୁକୁର ବାଇ ପିଟି, ଆମର ନିଶାସ ପଡ଼ବା। ଶୁନ ତ ସଖା, ବାବୁରେ, ମୁଇଁ ଜାନୁଥିଲି ଯେ ମୋର୍ ମାଇ ଘରେ ମତେ କେନ୍ତା ଭୁଲି ଯିବେ, ଡଖେଇ ପଠାବେ ଏକା ପଠାବେ ବୋଲେ। ତମେ ଯିବ, ତୁଇ ଯିବୁ, ହେବା ମୁହାର ବିହା ହେବୁ, ରଖିଥିବୁ ହେନ। ହେନ୍ତା କାଁ? ଯେ ଶୁନ ତ, କାଁ କାଣା ପଠେଇ ଦେଇଛନ୍ ଆମର୍ ଲାଗି? କାଁ କାଣା ପଠେଇ ଦେଇଛନ୍? ଆଗୋ ବାବୁ, ହଁ। ଦିନ ନାଇଁ ଥିବା, ରାତ ନାଇଁ ଥିବା, ପାଣି ନାଇଁ ଥିବା, ପବନ ନାଇଁ ଥିବା, ସୂର୍ଯ୍ୟ ନାଇଁ ଥିବା, ଚନ୍ଦ୍ର ନାଇଁ ଥିବା, ହଁ। ତୁଇ ତୋର କିଛି କିଛି ନାଇଁ ଥିବା, ରବିବାର ଫବିବାର ତୋର ଏ ବାବୁ, ବାର ନାଇଁ ଥିବା। ଶନିବାର ରବିବାର କିଛି ଆମେ ଯେ ନା ଗୋ। ଏ ବୋ। ଶୁନ ତ। ହଁ। ହେନ୍ତା ନି ବୋଲ ତ ନ, ତମର ମାଇ କହି ପଠେଇଛନ୍ ବୋଲିକରି, ମୁଇଁ ଯେ ପିଟିତେ ଯାଉଛେ। ଆମର ନିଶାସ ପଡ଼ବା ସକାଲ ପୋ, ଏ ବୁଆ। ହଁ, ହଁ। ଆମକୁ ଯେନ୍ କୁକୁର ବାଇ ପିଟି, ବଳଦ ବାଇ ତୋତେ ନିଶାସ ପଡ଼ବା। ସଖା, ହଁ। ଗୁଟେ କଥା, ମୋର୍ ନା କାଏଁ ନା? ତମର ନା? ମାୟାଧର। ମାୟାଧର। ବାବୁରେ। ମୋର୍ ଇଟା ଫୁଲି ମାୟା କରିଦେ। ଶୁନ ତ। ଆଗୋ ଦୁତି, ତମକେ ଯେନ୍ ମାରଟା ମୁଇଁ ଦେଇଛେଁ, ହଁ। ହେଟା ତମକେ ନାଇଁ ପିଟି ରେ ବାବୁ। ହଁ। ହେ ଲୁଲାଟା ମୋର୍ ଦିହେଁ ଏକା ଉସ୍କି ଆଉଥିଲା, ତମକେ ପିଟଲାକେ। ସତେ। ବାବୁ, ଶୁନ ତ। ହଁ। ଯେତେବେଲେ ମହାଭାରତ ଯୁଦ୍ଧ ହେଇଥିଲା, କିହେ ନି ମରି, ଖାଲି ମୁଇଁ ମାରିଛେଁ, ମୁଇଁ ମାରିଛେଁ। ହଁ, ଯେ ଶୁନ ତ ସଖା। ହଁ, ହଁ। ଇ ରବିବାର ସୋମବାର ସବୁବେଳେ ବନ୍ଦ ହେ। ହଁ। ଯେ ମୁଇଁ ଗୁଟେ କଥା କହଲି। ହଁ। ଆଗୋ ରବିବାର ଦିନେ ଆମକୁ ଛୁଟି ଦିନ, ରବିବାର ଦିନେ ପରେ ନାଇଁ ବୋଲଛୁ, କାଁ ବାର ଦିନ ଯିମା ବଲ? କାଁ ବାର ଯିମା? ବିୟର ବାର ଦିନ ପରେ ଯିମା ପିଲା। ବିୟର ବାର ରେ? ହଁ। ଠିକ୍ ଅଛେ ପିଲା। ଚାଲ। ଦୁତି ଗୋ? କାଣା ଗୋ? ହଁ, ହଁ। ଆଗୋ ବାବୁ। ଓ। ତାହେଲେ ମୁଇଁ ଯାଉଛେଁ ନ ରେ ବୁଆ। ହଁ। ମୋର୍ ଜିନିଷଟା ଦିଅ। ଦେଖଲ, ସଖା। ଜିନିଷଟା ଦିଅ ଗୋ। କାମ ନାଇଁ କରବାର ଆର୍ ଦାମ ମାଗୁଛନ୍। ନା ଗୋ। ମାର ଖାଇଛ ଯେ। ଶୁନ ତ ସଖା। ଦୁତି ଘରକେ ତୁଇ ଟିକେ, ଟିକେ, ବାବୁରେ। ଆରେ ମୁଇଁ ହେନେ କୃଷ୍ଣ, ତମେ ହଉଛ ସୁଦାମା। ଟିକେ, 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 ମୋର୍ କଥା ଟିକେ ଶୁନ। ତମକେ ଡେଲିଭରି କରିଦେମୁ ଯାଅ। ଅନଲାଇନ ପଠେଇଦେମୁ। ଗୁଟେ କଥା ଗୋ ବାବୁ। ହଁ। ମାନେ କି ଶାଢ଼ୀ, ସାୟା, କାନଫୁଲ, ନାକଫୁଲ, ଚୁଡ଼ି, ସିନ୍ଦୁର, ଲିପଷ୍ଟିକ, ଇ ସବୁ ତ ଅନଲାଇନରେ ପଠେଇଦେବ। ହେଲେ ପଇସା ଯେ ଗୁଟେ କଥା, ଇହାଦେ ବସ୍ ଗାଡ଼ି ଥି ଯିମି ବୋଇଲେ ବସ୍ ବାଲାକେ ଦେମି 50 ଟଙ୍କା, ଆର୍ ମୁଇଁ ରଖମି 50। ଓ ବୋ। ବସ୍ ବାଲାକେ ଦେମି 50 ଟଙ୍କା, ଆର୍ ବସ୍ ବସମି 50। ବୋ, ଇଟା କେନ୍ ଜମାନା ଗାଡ଼ି? 100 ଟଙ୍କା ଦିଅ। ରହ ତ, ରହ ତ। ଇଟା କେନ୍ ଜମାନା ଗାଡ଼ି ଭଡ଼ା ଆଜ୍ଞା? ଆର୍ ମୁଇଁ ରଖମି 50, ଆର୍ ମୋର୍ ଛୁଆ ପିଲା ଲାଗି ନେମି 50। ଇଏ ଶୁନ ତ ସଜନୀ। ବସ୍ ବସବ 50, ବସ୍ ବାଲାକେ ଦେବେ 50। ଜୁହାର ଗୋ ମାଇ, ଗାଡ଼ି ଭଡ଼ା। ଯେ ପଇସା ଥିଲେ ସିନା ଦେତୁ, କାଲକେ ନି ଦେଇଦେମୁ ଗାଁ। ହେ, ମୁଇଁ କାଲ୍ ଯିମି, ଇନ ଜୁଗିଥିମି। ତୁମର ମୁହୁଁ ଦେଖୁଥିମି, ସେ ରାଧା ସାଙ୍ଗେ ବିହା ହେବ ଯେ, ହାଁ? ମୁଇଁ କାଁ କରମି, ତୁଇ ଦେଖ। ମୁଇଁ କାଣା କହୁଛି? କେହି ପାଇମି, ମୁଇଁ ହଲି କୁତିଲ, ମତେ ମଦ ପିଇବା ଲାଗି ପୁରେ ନ। ପଇସା ଦେବ, ତାପରେ ଯିମି, ନାଇଁ ତ ଇନ ଖୁତେ କରି ବସି। ହଏ ଗୋ। ହେଁ? ତୁମର ଫୋନ ପେ ନମ୍ବର ରଖିଥା। ଫୋନ ପେ ନମ୍ବର ଦିଅ। ହେ, ମୁଇଁ ବୁଢ଼ୀ ବୁଢ଼ା ଲୋକ, ନାଇଁ ଜାନେ। ବେଲେ ଏନ୍ତା ଏ। ଏ ବାବୁ। ବୁତି କରି ନାକସ? କେନ୍ କେ ଯିମି ବୁଆ? ମତେ ସବେ ହାତେ ଦେସନ୍ ଯେ ମୁଇଁ ଘିନସି। ପିଲା, କେନ୍ତା କର୍ମା ଏଟା? ଯେ ଶୁନ ତ। ଦିଅ। ଯେ ଆଜି ନାଇଁ ନ ଗୋ, ଆମର୍ ନେ। ଆଗୋ, ଆଜି ନାଇଁ ନ ଗୋ। କୁର୍ଚି ଦିଅ, କୁର୍ଚି ଦିଅ। ଆଗୋ। ଏଁ? ଆଜି ନାଇଁ ନ, କାଲକେ ଦେମୁ। ଯେ କାଁ ହେଲା ଗୋ ତମ କନ? ଭିକ୍ ମାଗି ଯିମି କାଁ? ଭିକ୍ ମାଗି କରି କାହା ଉଧାର ନା ଆନବ? ସଖା। ଭିକ୍ ମାଗି ଯିମି ଆର୍ ଦେମି ପଇସା। କେନ୍ତା? ଆଗୋ ମାମେ, ଟଙ୍କାଟେ ଦେଇ ଦିଅ ରେ ବା, ମତେ ଦେବା ଏ ଭିକାରୀ କୃଷ୍ଣ। ଯେ ଗୁଟେ କାମ କର୍ମା ପିଲା। ବସିଥିମି ନାଇଁ ତ ବିଲକୁଲ ନି। ଏ ପିଲା, ସଖା। ହଁ। ଆମେ ଦୁତିର୍ ଲାଗି ଭିକି ନି ମାଗୁଁ। ହଁ। ଦିନେ କୃଷ୍ଣ ଭଗବାନ ହଏ, ହଏ। ରାଧାର୍ ଲାଗି ହଏ, ହଏ। ଭିକାରୀ ଭେଷ ଧରିଥିଲେ, ହଁ, ହଁ। ଚୁରିବାଲା ହେଇଥିଲେ, ହଁ, ହଁ। ହେନ୍ତା ତତେ ଭିକ୍ ମାଗବାର୍ ପଡ଼ବା ପିଲା। ଠିକ୍ କହୁଛ ସଖା। ଆମର ଇ ଗୋପପୁରୀ ବୃନ୍ଦାବନ, ହଁ। ତତେ ଜାତି ଭିକ୍ଷା କରି ଆମେ ଘର ଘର ଗ୍ରାମେ ଗ୍ରାମେ ଯାଇକରି। ଯାହା ପଇସା ଆନବ, ମତେ ଦେବ, ମତେ। ଚାଲ। ତାପରେ ଯିମି, ନାଇଁ ତ ତୁମର କଣା କରିଦେମି। ଭଜ କି ନା ରାମ। ନି କା ରେ, ସଂସାର କେ। ନାମ ରେ କୁମର। ବୋଲୁ କି ନା ରାମ ନାମ। ଆର୍ ଭଜି ନ ପାରିଲେ କୁଲ ଚନ୍ଦ୍ରମାରେ ବାନ୍ଧି ନେବ କାଲ ଯମ। ମୋର୍ ମା ମାନେ ତ ସବେ ପଲେଇ ଯାଉଛନ୍, ଆର୍ କିଏ ଭିକ୍ ଦେବା ରେ ବୁଆ? ଆର୍ ଭଜୁ କି ନା ରାମ ନାମ ରେ କୁମର, ବୋଲୁ କି ନା ରାମ ନାମ। ଭଜି ନ ପାରିଲେ କୁଲ ଚନ୍ଦ୍ରମାରେ ବାନ୍ଧି ନେବ କାଲ ଯମ। ଆରେ ପାଗଲା ମନ। ନୀତି ଭଜୁଥା ତୁ କୃଷ୍ଣ ନାମରେ, ନୀତି ଭଜୁଥା ତୁ କୃଷ୍ଣ ନାମରେ। ଆରେ ପାଗଲା ମନ, ପାଗଲା ମନ। ସେହି କାଲ ଯମ ବଡ଼ ଯେ ଦାରୁଣ, ନ ଜାଣଇ ଦୁଃଖ। ସେହି କାଲ ଯମ ବଡ଼ ଯେ ଦାରୁଣ, ନ ଜାଣଇ ଦୁଃଖ ସୁଖ। ବାଛି ନେବ କଞ୍ଚା ରଖିବ ପାଚିଲା, ଦେବଟି ଦାରୁଣ ଦୁଃଖ। ଆରେ ପାଗଲା ମନ, ନୀତି ଭଜୁଥା ତୁ କୃଷ୍ଣ ନାମରେ, ନୀତି ଭଜୁଥା ତୁ କୃଷ୍ଣ ନାମରେ। ଆରେ ପାଗଲା ମନ। ଆର୍ ସେହି କାଲ ଯମ ବଡ଼ ଯେ ଦାରୁଣ, ନ ଜାଣଇ ଦୁଃଖ ସୁଖ। ସେହି କାଲ ଯମ ବଡ଼ ଦୁଃଖ ସୁଖ। ବାଛି ନେବ କଞ୍ଚା ରଖିବ ପାଚିଲା, ଦେବଟି ଦାରୁଣ ଦୁଃଖ। ଆରେ ପାଗଲା ମନ ନିତି ଭଜୁଥା ତୁ କୃଷ୍ଣ ନାମରେ, ନିତି ଭଜୁଥା ତୁ କୃଷ୍ଣ ନାମରେ। ଆରେ ପାଗଲା ମନ, ପାଗଲା। ସଖା, ଆଜି ଗୁଟେ ରାଧା ଲାଗି ମତେ ଭିକ୍ଷା ବି ଗ୍ରହଣ କରବାକେ ପଡୁଛେ। ବାବୁରେ, ସଖା, ଆର୍ ଭଜୁ କି ନା ରାମ ନାମ ରେ କୁମର, ବୋଲୁ କି ନା ରାମ ନାମ। ଭଜୁ କି ନା ରାମ ନାମ ରେ କୁମର, ବୋଲୁ କି ନା ରାମ ନାମ। ଭଜି ନ ପାରିଲେ କୁଲ ଚନ୍ଦ୍ରମାରେ ବାନ୍ଧିଲେ ଅକାଲ ଯମ। ଆରେ ପାଗଲା ମନ ନିତି ଭଜୁଥା ତୁ କୃଷ୍ଣ ନାମରେ, ନିତି ଭଜୁଥା ତୁ ହରି ନାମରେ। ଆରେ ପାଗଲା ମନ। ଏହି କାଲ ଯମ ପଡ଼ତେ ଦାରୁଣ, ନ ଜାଣଇ ଦୁଃଖ ସୁଖ। ସେଇ କାଲ ଯମ ପଡ଼ତେ ଦାରୁଣ, ନ ଜାଣଇ ଦୁଃଖ ସୁଖ। ସେଇ କାଲ ଯମ ପଡ଼ତେ ଦାରୁଣ, ନ ଜାଣଇ ଦୁଃଖ ସୁଖ। ବାଛି ନେବ କଞ୍ଚା ରଖିବ ପାଚିଲା, ଦେବଟି ଦାରୁଣ ଦୁଃଖ। ବାଛି ନେବ କଞ୍ଚା ରଖିବ ପାଚିଲା, ଦେବଟି ଦାରୁଣ ଦୁଃଖ। ଆରେ ପାଗଲା ମନ ନିତି ଭଜୁଥା ତୁ କୃଷ୍ଣ ନାମରେ, ନିତି ଭଜୁଥା ତୁ କୃଷ୍ଣ ନାମରେ। ଆରେ ପାଗଲା ମନ। ସଖା, ବାବୁରେ, ଆରେ ଏନ୍ତା ଭି ଦିନ ଦେଖବାକେ ପଡୁଥିଲା ଆମକେ, ଯେ ଗୁଟେ ସ୍ତ୍ରୀ, ଗୁଟେ ନାରୀ ଲାଗି ଆମକେ ଭିକ୍ଷା କରବାକେ ପଡୁଛେ, ଭିକ୍ଷା ମାଗବାକେ ପଡୁଛେ। ସଖା, ଆରେ ଭଜୁ କି ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଆର୍ ଭଜି ନ ପାରିଲେ କୁଲ ଚନ୍ଦ୍ରମାରେ ବାନ୍ଧି ନେବ କାଲ ଯମ। ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଭଜି ନ ପାରିଲେ କୁଲ ଚନ୍ଦ୍ରମାରେ, ବାନ୍ଧି ହେବ କାଳ ଯମ। ସେହି କାଳ ଯମ ବଡ଼ ଯେ ଦାରୁଣ, ନ ଜାଣଇ ଦୁଃଖ ସୁଖ। ବାଛି ନେବ କଞ୍ଚା, ରଖିବ ପାଚିଲା, ଦେବଟି ଦାରୁଣ ଦୁଃଖ। ଏ, କରିଆର ଭାଗେ ଫେର ଠିକ୍ ଥିବ। ହରେ କୃଷ୍ଣ, ହରେ କୃଷ୍ଣ, ଜପ କୃଷ୍ଣ କୃଷ୍ଣ ହରେ ହରେ। ହରେ ରାମ, ହରେ ରାମ, ଜପ ରାମ ରାମ ହରେ ହରେ। ହରେ ରାମ, ହରେ ରାମ, ଜପ ରାମ ରାମ ହରେ ହରେ। ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ ହରେ ହରେ। ଇ ମହାମନ୍ତ୍ର କଲି ଯୁଗ ସାର, ଇ ମହାମନ୍ତ୍ର କଲି ଯୁଗ ସାର, ଇ ମହାମନ୍ତ୍ର କଲି ଯୁଗ ସାର, ସବୁ ପାପ ତାପ ହରେ, ସବୁ ପାପ ତାପ ହରେ। ହରେ କୃଷ୍ଣ, ହରେ କୃଷ୍ଣ, ଜପ କୃଷ୍ଣ କୃଷ୍ଣ ହରେ ହରେ। ହରେ କୃଷ୍ଣ, ହରେ କୃଷ୍ଣ, ଜପ କୃଷ୍ଣ କୃଷ୍ଣ ହରେ ହରେ। ହରେ ରାମ, ହରେ ରାମ, ଜପ ରାମ ହରେ ହରେ ହରେ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ସଜନୀ, ସଜନୀ, ଆସ ସଜନୀ, ଯାହା ବି ପାଇଛୁ ତୁମକୁ ସବୁ ଆନି ଦେଇଛୁ ସଜନୀ। ସଖା, ଓ ସଖା। ହଁ। ଇ ସବୁଦିନ ମତେ ମଦ ପାନ ପିଇବାର୍ ଲାଗି ଢୁକେଇ ରଖିଦେଲ ହୋ। ତମକେ କାଁ? ମତେ ବି ମାଡ଼ ବହୁତ ପଡ଼ିଛେ। ମୁଇଁ ଅଛେ, ଚିନ୍ତା କାଇଁ କରୁଛ? ହାଁ? ମୁଇଁ ଅଛେ ଯେ। ଦୁତିକେ ମାଓବାଦୀ ଲାଗବେ, ଠାଟ୍ କରବେ ଗାଁ ଲୋକ। ହାଁ? ଯ ସଜନୀ, ତମେ ଯ। ଓ। ହଁ। ସତ୍ୟ କା? ଏ ବାବୁ। ମୋର୍ ମନଟା ଖୁସ୍ କରିଦେଲ। ଖାଲି ଶାଢ଼ୀ ପଟା ଦେବାର ବାକି ଅଛେ। ଆର୍ କାଣା ଦେମୁ ଗୋ, ଏତ୍କି ପଇସା ପତର, ଆମେ ତମର ଉପରେ ଭିକ୍ ମାଗୁଛୁ। ହଁ, ହଁ। ହେନ୍ତା ଜୁହାର ନାଇଁ ଚଲେ। ମୁଡ଼ିଆ ମାରିକି ଯିବୁ। ପଇସା ମିଲିଛେ, ଜୁହାରଟେ କରିଦେଲେ କାଁଟା ଉଣା ହେବା? ସତ୍ କଥା ବି ହେ। କେନ୍ତା ଜୁହାର? ପେଟି ଲଗା କି ମୁଡ଼ିଆ ମରା? ମୁଡ଼ିଆ ମାରିଦିଅ। ମୁଡ଼ିଆ ମାରିଦେ। ଭଲେ ଥ ଗୋ ଦୁତି, ଭଲେ ଥ। ଯ, ଯ, ଯ। ହଁ। ହେ ଫେର୍ ହେନ୍ତା ବଲବ ଗୋ। ଟାଟା ବଲବ, ସାର୍ଟ ପେଣ୍ଟ କୁହାଟା ବଲ, ତୋଟା କୁହାଟା। ହଁ, ହଁ, ଯ, ଯ ତମେ ଆମର ସଖା ବାବୁରେ। ଯଦି ଦୁତିକେ ନାଇଁ ପଠେଇ କରି। ଆଗୋ। ବୁଆ, ଏ ସବୁ ସଂକ୍ରମଣ ମାଗେ ଫେର୍ ଲୋ। ଏ ବୁଆ, ଦେଇ ଦେ ରେ ବୁଆ। ଆଗୋ। ଆଗୋ। ଆର୍ ନି ଆବନ, ଜାଗୋ, ନି ଆବନ। ଯା। ଯ, ଯ, ଯ। ଯ ଗୋ, ଯ। ହେଟା ଖର୍ସି ପାଏନ୍ କରି କରି ଗୁଲି କରି ଗାଧବ ଆର୍ ପିଇବ ଢୁକେ। ହରି ହେ ଦୁତିକା ମୁଖରୁ ଶୁଣିଅଛୁ ତ ମଦନ ଜରାରେ ତୁନ ଆରତ। ସଖା, ହେତିର୍ କଥାରେ ଅଛି ପିଲା, ନିଜର ବୁଦ୍ଧି ଠାକୁର ଆର୍ ପରର ବୁଦ୍ଧି କୁକୁର। ଆମେ ଯଦି ଯାଇଥିତା ରାଧା ମାଇ ଘରକେ,